ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ ତରଫରୁ ଆଜି ମୁଁ ଉପସ୍ଥାପନା କରୁଛେ ଅନନ୍ତ ଗୋପାଲ। ଆଜି ଆମର ଯେନ୍କି ଗୋଲେଇ ଛକ୍, ଇଆଡ଼େ ରାୟପୁର ଯାଏସି, ସେ ଆମପାଣି ବେହେରା ଯାଏସି, ଆଉ ଇଆଡ଼େ ଗୋଲାମୁଣ୍ଡା ବି ଯାଏସି, ଇଆଡ଼େ ଧର୍ମଗଡ଼ ଇନୁ ମାତ୍ର 2 କିଲୋମିଟର ପଡ଼୍ସି। ସେନେ ଗୋଟେ ଗୋଲେଇ ଛକରେ ଗୋଟେ ମୂର୍ତ୍ତି, ମାନେ ମାଟିର୍ ତାମାନେ ଯେନ୍ ତିଆରି କରି ଯେନ୍ ବନଉଛନ୍, ସେନେ ଆମେ ସେ ଆଜ୍ଞା ସନେ ଦୁଇ ପଦ କଥା ହେମା। ତ ବହୁତ ସୁନ୍ଦର ସୁନ୍ଦର କରି ବନଉଛନ୍, ଆଉ ଇ ମୂର୍ତ୍ତି ମାନେ କେନ୍ ଅଛେ, କେନ୍ କେନ୍ ଲାଗି ଇନେ ବନା ହଉଛେ, ତ ବହୁତ ବଢ଼ିଆ କରି ବନେଇଛନ୍। ତ ଆମର ଦର୍ଶକ ବନ୍ଧୁ ମାନେ ଟିକେ ଦେଖନ୍ ନିକେ ତାଙ୍କର ଭ୍ଲଗ୍ ଟିକେ, ସେ ଆଜ୍ଞାକେ ଦୁଇ ପଦ ଭେଟମା, ଆଉ ଯାହାର ଯଦି ମୂର୍ତ୍ତି ଦରକାର ଅଛେ, ଯୋଗାଯୋଗ ବି କରବେ। ତ ସେ ଆଜ୍ଞା ସନେ ଆସନ୍, ଦୁଇ ପଦ ଭେଟମା। ସେ ଆଜ୍ଞାଙ୍କର ନାଁ କନ୍ଧର। ଆଉ ସେ ଆଜ୍ଞା ସନେ ଆସଲେ କିଛି ଆମେ ତ ସେ ଆଜ୍ଞା ଠାରେ ଆମେ ଭେଟମା। ତ ନମସ୍କାର ଆଜ୍ଞା। ନମସ୍କାର ସାର୍। ସାର୍, ଭଲ ଅଛନ୍ ଆଜ୍ଞା? ଆଜ୍ଞା। ତ ଦେଖନ୍ ଆଜ୍ଞା, ଆପଣ, ଆଚ୍ଛା, ଗୋଟେ ଗାଁ ଗହଳିରେ ଯେନ୍ଟା ଆମେ ଆଖୁ ଚାଷ କରସୁଁ, ଆଖୁ ଚାଷ କରିକି ଗୁଡ଼କେ ଯେନ୍ ଭେଲା ବାନ୍ଧି କରି, ମାନେ ସହରାଞ୍ଚଳକେ ଆସିକି ଯେନ୍ କିଣି ନେସନ୍, ସେ ଭଳି ଆପଣ ବି ଯେନ୍ ମାଟିରେ ସୁନ୍ଦର ସୁନ୍ଦର କରି ତିଆରି କରିଛନ୍, ଆଉ ଯେନ୍ ତିଆରି କଲା ପରେ ଆପଣ ସେ ଭଗବାନ ସ୍ଥାନରେ ପୂଜା କରୁଛନ୍ ଯେନ୍ ଅନେକ ଜାଗାରେ, ତ ଇଟା କେବେଠାରୁ ଆପଣ ଶିଖିଲେ କି କେନ୍ତା କରି ଶିଖିଲେ, ଟିକେ ଆମର ଦର୍ଶକ ବନ୍ଧୁମାନଙ୍କୁ କହନ୍ ଆଜ୍ଞା। ଆକ୍ଚୁଆଲି ଏ ଜିନିଷଟା ଆଜ୍ଞା ମୋର ଛୋଟ ବେଳଠୁ ଏଟା ଭଲ ଇଚ୍ଛା ଥିଲା। ଆଜ୍ଞା। ଆଉ ଛୋଟ ବେଳଠୁ ପ୍ରାକ୍ଟିସ୍ କରୁଥିଲି ମୁଁ। ଆଜ୍ଞା। ଆଉ ତାପରେ ଆଉ ରାୟପୁରରେ ମୋର ମୁଖ୍ୟ ଯିଏ ଅଛନ୍ ମାଟି ମୂର୍ତ୍ତି, ତାଙ୍କର ପାଖରୁ ବହୁତ କିଛି ଶିଖିଲି। ଆଉ ତାପରେ ତାଙ୍କର ପାଖରେ ମୁଇଁ ତାଙ୍କର କାରଖାନାଟା ଖୋଲିଥିଲି ରାଇଟ୍ ହ୍ୟାଣ୍ଡ ହିସାବରେ। ଆଉ ଏବେ ବର୍ତ୍ତମାନ କାଣା ହେଲା, ଆମର ଯେନ୍ ଓଡ଼ିଶାରେ ଆଜ୍ଞା। ଯେନ୍ଟା କି ରାୟପୁର ମନ୍ଦିରରେ ଯେନ୍ ଭଳିଆ ବଡ଼ ବଡ଼ ମୂର୍ତ୍ତିଟା ତିଆରି ହଉଛେ ଆଜ୍ଞା, ଫିନିସିଂ ଯେନ୍ଟା ଦିଆ ହଉଛେ, ଆର୍ ଯେନ୍ ଭଳିଆ ମଡେଲ ମାନେ ଯେନ୍ଟା କରା ହଉଛେ, ସେ ମଡେଲଟା ଆମର ଓଡ଼ିଶାରେ ଟିକେ ଲୁପ୍ତ ଭଳିଆ ଅଛି। ଆଜ୍ଞା। ଏଇ ଭଳିଆ ମଡେଲଟା ନାଇଁ ହଉଛେ। ତେଣୁ କରି ଆମର ଓଡ଼ିଶା ଭିତରେ, ଆମର କଳାହାଣ୍ଡି ଭିତରେ, ଯୋଉଟା ଆମର ଯେନ୍ ଆସପାସ ଯେନ୍ଟା ଅଛି, ଆମର ଛତିଶଗଡ଼, ଯେନ୍ଟା ଓଡ଼ିଶା ରାଜ୍ୟ ଅଛି, ତ ପାଖରେ ଡେଭଲପଟା ନାଇଁ ହଉଛେ ଏଇ ଭଳିଆ ମୂର୍ତ୍ତି। ଆଜ୍ଞା। ତ କେନ୍ତା କରି ଆମର ଏଇ ଆଖପାଖର ଲୋକ ଯେନ୍ତା କରି ଜାଣବେ, ଆର୍ ଆମେ ବି ସେ ମୁମ୍ବାଇ, ଦିଲ୍ଲୀ, ଯାହା ବି ରାୟପୁର ଯେନ୍ ଜିନିଷଟା ମାନେ ଦେଖି ପାରୁଥିମୁ, ସେ ଜିନିଷଟା ସେମାନେ ଦେଖି ପାରବେ, ୱିଥ୍ ସେମାନେ ଜାଣି ପାରବେ, ଆଉ କିଛି ଗୋଟେ ବି ଶିଖି ପାରବେ। ଇନ ସେ ଯେନ୍ ଛୋଟିଆ ମୋଟିଆ କାରିଗର ଭାଇ ମାନେ ଅଛନ୍, ସେମାନଙ୍କର ଗୋଟେ ବି ମୁଇଁ ବି ସହଯୋଗ କରବି, ଆରୁ କିଛି ଆମର ଆଖର ପାଖର ଲୋକ ମାନେ ଜାଣି ପାରବେ, ଆରୁ କିଛି ନୂଆ ଜିନିଷ ମାନେ ଦେଖି ପାରବେ ବୋଲିକରି ମୁଇଁ ଇ ଲୋକମାନେ କାରଖାନା ଖୋଲିଲି। ଆଉ ଏ ବର୍ଷର ଯେନ୍ ମୂର୍ତ୍ତି ମାନେ ଦିଆଯାଇଛେ ଆଜ୍ଞା ସାର୍, ବେଲେ ରୁଦ୍ର ଅବତାରରେ ଯେନ୍ଟା କି ଗଣେଶ ଭଗବାନ ଅଛନ୍, ଆଉ ଯାହାକି ଏଟା ଦେଖୁଛନ୍ ଆପଣ, ବେଲେ ବିଷ୍ଣୁଙ୍କର ଗରୁଡ଼ ଅବତାର, ଗରୁଡ଼ରେ ବସିଛନ୍। ଏନ୍ତା ଅନେକ ଗୁଡ଼େ ମଡେଲ ମାନେ ଦିଆ ହେଇଛେ ଆଜ୍ଞା। ଆଜ୍ଞା। ଆଉ ଯାହା ବି ଲୋକେ ଆସିକରି ଖୁସି ହଉ, ଯାହା ବି ହଉ, ଆମ ଏଇ ପାଖରେ ଗୋଟେ ଆପଣ ମୂର୍ତ୍ତି କାରଖାନା ଗୋଟେ ଖୋଲିଲେ ବହୁତ ସୁନ୍ଦର ହେଲା ବୋଲି କହୁଛନ୍ ଆଜ୍ଞା। ଆଉ ଇନ ଆମର କିଛି ନାଇଁ ହେଲେ ବି 15-20 ଜଣ ଭାଇ ମାନେ ବି ମତେ ସହଯୋଗ କରିଛନ୍। ବହୁତ ସର୍ଟ ଟାଇମରେ ଏଇଟା ଆରମ୍ଭ କଲି ଆଜ୍ଞା, ଏଇ ଜିନିଷଟା ଭାବିଲି ମୁଇଁ। ଆଉ ତାଙ୍କର ଗୋଟେ ପେଟ ପାଟଣା ଲାଗି ଆଜ୍ଞା, ଯାହା ବି ବାହାରକେ ଯାଇକରି ସେମାନେ ଖଟୁଥିଲେ, ତ ଏବେ ଇନ ସେମାନେ ନୂଆ କେମିତି ଗୋଟେ ଦୁଇ ପଇସା ଗୋଟେ ରୋଜଗାର କରି ପାରୁଛନ୍, ମତେ ସହଯୋଗ କରି ଯାହା ଦିଏ। ଆଉ ନୂଆଖାଇ ଗୋଟେ କେନ୍ତା କରି ଭଲ କରି ଗୋଟେ ମନାମା, ଆଗାମୀ ଦିନରେ ଆର୍ କେନ୍ତା ତାଙ୍କର ଗୋଟେ ବି କିଛି ଟ୍ୟାଲେଣ୍ଟ ବଢ଼ବା, ଆଉ କିଛି ଭାଇ ମାନେ ବି ଶିଖି ପାରବେ, ଆଉ ତାଙ୍କର ଗୋଟେ ରୋଜଗାର ଗୋଟେ ହେବା ବୋଲିକରି ଗୋଟେ ଏଇଟା ଗୋଟେ ମୋର ବହୁତ ଦିନର ଗୋଟେ ଇଚ୍ଛା ଥିଲା ଆଜ୍ଞା। ଏଇଟା ବର୍ତ୍ତମାନ ଏଇଟା ଜାରି ଚାଲିଛେ। ଯାହା ବି ହଉ, ପ୍ରଭୁଙ୍କର ଆଶୀର୍ବାଦରୁ ଯେନ୍ଟା ବି ହଉଛେ ଆଜ୍ଞା, ଏଟା ଭଲ ଲାଗେ ଏକା ହଉଛେ, ଆର୍ ଆପଣଙ୍କର ଏକା ସଦା ସର୍ବଦା ଆଶୀର୍ବାଦ ଥାଉ ସାର୍, ମୁଁ ସେଟା ଚାହୁଁଛି। ବହୁତ ଧନ୍ୟବାଦ ସାର୍, ଯେହେତୁ ଏତେ ସୁନ୍ଦର ସୁନ୍ଦର ମୂର୍ତ୍ତି ଯେନ୍ ତିଆରି କରୁଛନ୍। ତ ଆଚ୍ଛା, ଆପଣ ତ ଆଜ୍ଞା ଆମର ଗୋଟେ କଳାହାଣ୍ଡି, ଆପଣ କଳାହାଣ୍ଡି ଆମର ଧର୍ମଗଡ଼ ମାନେ ଗୋଲେଇ ଛକରେ ଆପଣ ଏ ମୂର୍ତ୍ତି ତିଆରି କରୁଛନ୍। ଆଜ୍ଞା। ତ ଏଇ ମୂର୍ତ୍ତି ମାନେ ଆଜ୍ଞା ଆମର କଳାହାଣ୍ଡି ଭିତରେ ରହୁଛେ ନା ଆଉ କେନ୍ ରାଜ୍ୟକେ ଯାଉଛେ କି କେନ୍ ମାନେ ଜିଲ୍ଲାକେ ଯାଉଛେ, ସେ କଥା କିଛି ଆମର ଦର୍ଶକ ବନ୍ଧୁଙ୍କୁ କହନ୍ ଆଜ୍ଞା। ମୂର୍ତ୍ତି ଆଜ୍ଞା ଯାହା ବି ହଉ, ଇ ଗୋଡ଼ଭଞ୍ଜା ଗୋଲେଇ ଛକରେ ଯେନ୍ଟା ବି ମୁଇଁ ମୂର୍ତ୍ତିଟା ଷ୍ଟାର୍ଟ କଲି ସାର୍, ଆଗରୁ ତ ମୋର ଯାହା ବି ଆର୍ଟିଷ୍ଟ ହିସାବରେ ଆପଣ ମାନେ ସମସ୍ତେ ଜାଣି ବି ଥିବେ। ଯେନ୍ କଳାହାଣ୍ଡି ମହୋତ୍ସବର ଯେନ୍ ଷ୍ଟେଜ୍ ଫେଜ୍ ବି କଲାକରି କରସି ଆଜ୍ଞା, ସେନ ଚେୟାରମ୍ୟାନସିପ୍ ହିସାବରେ ଅଛେ। ଆମର କିଛି ଡିଷ୍ଟ୍ରିକ୍ଟକେ ବି ଯାଇକରି ଆଜ୍ଞା ଷ୍ଟେଜ୍ କାମ ବି କରସି। ଗୋଟେ ଆର୍ଟିଷ୍ଟ ହିସାବରେ ମୁଇଁ ନାମିତ ଏଠି ନ ଅଛେ। ଆଜ୍ଞା। ଆଉ ଏବେ ଯେତେବେଲେ ଇନ କାରଖାନା ଖୋଲଲା ପରେ ଆଜ୍ଞା, ଯାହା ବି କମ ସମୟ ଭିତରେ ଇଆଡ଼େ ଗଲା ନୂଆପଡ଼ା ଯାଉଛେ ଆଜ୍ଞା, ଆମର ଏଇ ଯେନ୍ ମୂର୍ତ୍ତିଟା ଇଆଡ଼େ ନବରଙ୍ଗପୁର ଡିଷ୍ଟ୍ରିକ୍ଟ ଯାଉଛେ ଆଜ୍ଞା, ଆଉ ଇଆଡ଼େ ରହିଲା ଆମର ପଡ଼ିଶା ରାଜ୍ୟ ଛତିଶଗଡ଼, ଏଟା ଆମର ଗହେରାପଦର, ଆମ୍ବଲିପଦର, ଏଇ ଏରିଆ ବହୁତ ଗୁଡ଼େ ଯାଉଛେ ଆଜ୍ଞା। ମୂର୍ତ୍ତିଟା ବହୁତ ସୁନ୍ଦର ଲାଗୁଛେ ଆଜ୍ଞା। ଆଗାମୀ ଦିନକେ ଆମର ଅଲ୍ ଓଡ଼ିଶା ବ୍ୟାପକ ମୋର ଅଛେ, ଇଆଡ଼େ ଆନ୍ଧ୍ରପ୍ରଦେଶ ବି ଇନୁ ଲୋକ ଯାଇକରି ରାୟପୁର ଆଣି ଯାଉଥିଲେ ଆଜ୍ଞା, ରାୟପୁର ଲୋକଟା ଇନକେ ଆସିକରି ନେଇ ପାରବେ, ସେ ଟ୍ୟାଲେଣ୍ଟଟା ଆମେ ଦେଖାବାର ଲାଗି ଇଚ୍ଛା କରୁଛୁ ଆଜ୍ଞା। ସାର୍, ବହୁତ ଧନ୍ୟବାଦ। ଯେହେତୁ ଯାହା ହଉ ଆମର ଏଇ ଧର୍ମଗଡ଼ ଅଞ୍ଚଳର ଯେନ୍ ମୂର୍ତ୍ତିଟା ଆମର ପଡ଼ୋଶୀ ରାଜ୍ୟ ଛତିଶଗଡ଼ ବି ଯାଉଛେ, ଆମର ପଡ଼ୋଶୀ ଜିଲ୍ଲା ନୂଆପଡ଼ା ବି ଯାଉଛେ ଆଜ୍ଞା, ତ ବହୁତ ଦେଖିକି ଖୁସି ଲାଗୁଛେ ଆଜ୍ଞା। ଆଚ୍ଛା, ଆପଣ ଏଇ ଗଣେଶ ମୂର୍ତ୍ତି ବନାସନ୍ ନା ସରସ୍ୱତୀ, ଲକ୍ଷ୍ମୀ ଆଉ ଦୁର୍ଗା କେନ୍ କେନ୍ଟା ବନାସନ୍ ସେ କଥା କହନ୍ ଆଜ୍ଞା। ପ୍ରତ୍ୟେକ ପ୍ରକାର ମୂର୍ତ୍ତି ଯେନ୍ଟା ଅଛି ଆଜ୍ଞା, ଗଣେଶ, ସରସ୍ୱତୀ, ଲକ୍ଷ୍ମୀ ଯେନ୍ଟା ସିଜନ ୱାଇଜ ହିସାବରେ, ଆଉ ସିମେଣ୍ଟ କାମ ବି କରସି ଆଜ୍ଞା। ଫାଇବର ମୂର୍ତ୍ତି ବି, ଯେନ୍ଟା ଝାଙ୍କି, ଯେନ୍ଟା ବି ମୁଭିଂ ଯେନ୍ ମୂର୍ତ୍ତି ମାନେ କରାଯାଏସି ଆଜ୍ଞା, ସେ ମୂର୍ତ୍ତି ବି କରସି। ଅନେକ ଗୁଡ଼େ ଟ୍ୟାଲେଣ୍ଟ ଅଛି ଆଜ୍ଞା, ଯାହା ବି ପ୍ରଭୁଙ୍କର ଆଶୀର୍ବାଦରୁ ଯେନ୍ଟା ବି ଚଳିଛୁ ଆଜ୍ଞା। ଆଉ ଆପଣମାନେ ଯେନ୍ ମୂର୍ତ୍ତି ବି ଚାହିଁବେ, ଯେନ୍ ଷ୍ଟାଚୁ ହଉ କିମ୍ବା ଷ୍ଟୋନ ୱାର୍କ ବି ହଉ, ଯେନ୍ଟା ବି ଚାହିଁବେ ସେ ଜିନିଷଟା ଆମେ ଆପଣମାନକେ କରିକରି ଦେଖାମୁ। ତ ସାର୍, ଆପଣଙ୍କର ନାଁ ଗାଁ ଟିକେ ପରିଚୟ ଆମର ଦର୍ଶକ ବନ୍ଧୁମାନକେ ଟିକେ ଦିଅନ୍ ଆଜ୍ଞା, ଲାଷ୍ଟ ଆଡ଼େ। ଆଜ୍ଞା। ମୋର୍ ନାଁ ଆଜ୍ଞା ହଳଧର ନିଆଲ, ପ୍ରପର ଗାଁ ହେଲା ସନ୍ଧିକୁଳିଆରେ, ଆଉ ବର୍ତ୍ତମାନ ଗୋରଭଞ୍ଜା ରହୁଛେ ଆଜ୍ଞା। ଗୋରଭଞ୍ଜା ଆଜିକି କିଛି ନା 15 ବର୍ଷ ଖଣ୍ଡେ ହେଇଗଲାଣି। ଆଉ ମୋର ଦୋକାନ ବି ଅଛେ, କାରଖାନା ବି ଅଛେ ଏଇ ଗୋଳେଇ ଛକରେ, ଗୋରଭଞ୍ଜା ଗୋଳେଇ ଛକରେ ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲରେ ଆପଣଙ୍କର ବହୁମୂଲ୍ୟ ମତାମତ ଦେଇକରି ଆପଣଙ୍କୁ ଧନ୍ୟବାଦ ସାର୍। ତ ଏଇ ଭଳିଆ ଯେନ୍ ମାନେ ଗଣପତି ଗଜାନନର ମୂର୍ତ୍ତି ମାନେ ଯେନ୍ ସୁନ୍ଦର ସୁନ୍ଦର ହେଇପାରୁଛେ, ବହୁତ ସୁନ୍ଦର ସଜାଉନ୍ ଆଜ୍ଞା। ଆଉ ଏଇ କଳାହାଣ୍ଡି ମାନେ ଆପଣ ମୂର୍ତ୍ତି କାରିଗରର କଥା ଆଗେ ବି ପଢୁ, ଆମର ଛତିଶଗଡ଼ ବି ପଢୁ, ନୂଆପଡ଼ା ଯୋଉ ମାନେ ଏମିତି ଅନେକ ଜାଗା ଆଜ୍ଞା। ଏତିକି କହିକରି ମୁଇଁ ମା ଠାକୁରାଣୀ ପାଖରେ ପ୍ରାର୍ଥନା କରୁଛି ଆଜ୍ଞା। ନମସ୍କାର।